ཅི་ཞུ་ན། ང་ཏང་ངི་ཡོན་ཏན་པོ་གཙོ་ཅོ་ན་ལེ། ཏེ་ནེ་ཨིན་ནའང་ཨེན་ཇི་ཨོ་མ་ཐུག་ས། ང་ཏང་ཏེ་ལས་པོ་རང་སྐྱོང་ཚོགས་པ་གཅིག་པོ་ཉན་ཅེས་མི་རུག་ཏེ་བོ་དག་ད་རེ། ཏེ་བོའི་ཕི་ཡ་ང་ཏང་ཡང་འཆར་གཞི་ཅིག་ཅིག་བདམས་ཀྱག། ཀ་བོའི་གོ་ཟུག་པོ་དེ་རིང་ང་ཏང་ཚང་མའི་ཕི་ཡ་སོ་དེ་སྤེ་ར་ཨིན་ནོག། ལ་ལོག་གི་ཡུལ་ནེ་སོང་སྟེ་ནོག། ཅི་ཡ་ཞུ་ན་ལ་ལོག་གི་ཡུལ་བ་ཏེ་ནེ་བདེན་པའི་ནང་ང་འོ་བརྒྱལ་མ་མང་པོ་འདུག། ཐེབས་དང་མང་པོ་འདུག། ཡང་ལ་དྭགས་སི་ཡུལ་ཚང་མའི་ནང་ནེ་ལ་ལོག་ནང་ཉོ་མ་གུན་ལ་ཏེ་ནེ་མང་ང་རིག་ཐག་རིང་ངང་སོང་གྲངས་ཏེ་མི་ འདུག་སྟེ་ལེགས་ཆར་བཏང་སོང་ན་ག་ལ་སྐྱོད་དེ་ནང་པར་ད་ཐེ་ཕེ་ཕེ་ཨ་ཟ་ཙ་ག་ཏོག་ཙ་ཅིག་བཏང་དེ་རིང་ཏེ་བོ་ཟ་ཏེ་ནོག་ང་ཏང་ད་ལས་པོ་ཤུ་རུ་ཤ་ཅེས་ཨིན་ནོག། ཏེ་ཟ་ནེ་ང་ཏང་ས་ཅེས་ཨིན་ནོག། ལ་ལོག་པ་གུན་ནི་བདེན་པ་ཉི་མ་ཤར་བཅུག་ཏུ་བ་ཤར་བཅུག་པ་མི་ནུག། དགའ་བའི་སེམས་འགྲོ་པོ་ཆ་བཅུག་ཏུ་བ་ཆ་བཅུག་པ་མི་ནུག། སེ་རིག་གི་ན་རི་ཆ་སི་ལ་ལོག་རྒྱ་ལགས་པོ་འགྱུར་ཏུ་ག་འགྱུར་བ་མི་ནུག། ཏེ་ཟ་ནེ་ཁོ་ད་ཆེ་ཆེ། ཡང་དེ་རིང་ད་གོ་ཟུག་ཨིན་ནོག། ལོ་ཁ་ཅིག་གི་སྟིང་ནེ་ཡང་ང་ཏང་ཨི་ཀ་འཛོམས་ཟ་ནེ་ང་ཏང་ལ་ལོག་པ་ཚང་མ་མན་པ་ཨིན་ན་ཁག་ལེན་ཁན་ཚང་མས་གོ་ཁན་ལ་སྟགས་ཏེ་ལ་དྭགས་པ་ཚང་མ་རྒྱ་གར་པ་ཚང་མ་འཛམ་གླིང་ཡང་ཡུལ་ཚང་མ་ཧེ་པག་ནང་ཉམ་པོ་ང་ཏང་ཟེར་ཉན་ཨིན་གྱི་ལ་ལོག་སེ་ན་ང་ཨི་ལ་སིར་ང་ཞེ་གོ་ཟུག་ཅོས་པིན། དེ་རིང་ང་ཞེ་ཨི་ལ་སིར་བོ་ཨིན་ན་ཐང་སྤོ་ཆ་ཅུག་པིན་ཡང་ཡུལ་ཚང་མའི་ཕི་ཡ་ཨི་ཟེར་ཅེས་སི་སྐབས་ངེ་ཞེ་ས་ལིན་འགྲོ་སམ་པིན་ཨིན་པ་རེ་བ་ཅིག།